आज मजबूर हूँ, सोच भी नहीं सकता था कि मैं ऐसा कहूँगा कि इस यूटी, आज के यूटी से तो हम जम्मू कश्मीर में ही बेहतर थे। मगर ये भी बताऊं कि कल का यूटी, मुझे उम्मीद है कि बहुत ही सुनहरा यूटी लद्दाख होगा। उनका मिसयूज सोच सकते हैं तो उनका वेलफेयर भी थोड़ा बहुत सोच। लद्दाख के नाजुक जलवायु और यहाँ के ग्लेशियर्स, पिघलते हुए ग्लेशियर्स पर आकर्षित करने के लिए मैं खुद एक सांकेतिक अनशन पर बैठने जा रहा हूँ, जो कि 5 दिन का होगा। गणतंत्र दिवस 26 जनवरी से, ये वो दिन है जब भारत ने अपना संविधान अपनाया था, जिस संविधान में भारत के लोगों की आज़ादी और यहाँ के जनजातीय क्षेत्रों की संरक्षण निहित है। और ये अनशन मैं घर की चार दीवारी के आराम में नहीं, बल्कि सड़क पर रात के सर्दियों के ठंड में बैठकर करूँगा, और वो भी लेह शहर में नहीं, बल्कि यहाँ खारदुंगला की ऊंचाइयों पर, जहाँ तापमान -40 तक जाता है, इन ग्लेशियर्स के साये में इनके साथ संवेदना जताते हुए दुनिया को एक संदेश देने के लिए करूँगा। और अगर इसमें से बच कर निकला तो आपसे फिर मुलाकात होगी, वरना अलविदा। Feet in a temperature of minus 40 degrees centigrade at the Khardung La Pass. Mr. Wangchuk, it's always a pleasure to speak to you. Thank you so much. Now, you're doing this for a reason. So he's going on a 5-day fast to bring some attention to that matter. You can ask what's extraordinary about that. Many people, especially politicians, go on a fast in this country. Well, nothing except that his fast location is a freezer multiplied into 40. He will be fasting at the Khardung La Pass, which is at 18,000 feet, where temperatures right now, as we speak, are dipping to minus 40 degrees. जुले, नमस्कार और सलाम। मैं आपको एक अपडेट दूं कि मैं अभी हाउस अरेस्ट में हूं। I am under house arrest, actually worse than house arrest. तो वो बोले, "तो आपका डिटेंशन हो सकता है।" तो मैंने कहा, "ये तो सबसे अच्छी बात होगी, मैं तो खुशी खुशी आपके जेल में जाना चाहूँगा।" अरे साहब, जो आदमी खारदुंगला के -40 में मरने से नहीं डरा, वो आपके डिटेंशन से डरेगा? और उससे भी ताज़ा अपडेट आपको एक दूं, जो मुझे अभी अभी मिला रात को कोई 9 बजे। इस एग्रीमेंट पर साइन करने को बाध्य करने के लिए हमारे स्कूल के तीन मासूम युवा शिक्षकों को, जिनका कोई दोष नहीं है, थाने ले गए हैं और उनको सताया जा रहा है, ताकि उनको बचाने के लिए मैं ये साइन करूं। तो ये हथकंडे हमारे एलजी साहब अपना रहे हैं यूटी प्रशासन को चलाने के लिए। एलजी साहब, इस दर पर तो मैं कहूँगा आप बहुत मेहनत कर रहे हैं लद्दाख जैसे शांत क्षेत्र में भी मिलिटेंसी का बीज बोने के लिए। जिस तरह आपने नौजवानों को बेरोज़गार रखा है, फिर उन पर एक के बाद एक जुल्म सितम ढाए जा रहे हैं, ऐसा हो भी सकता है, मगर याद रखिएगा, हम आपको कामयाब नहीं होने देंगे। और मैं ये भी कहना चाहूँगा, आज मजबूर हूँ, सोच भी नहीं सकता था कि मैं ऐसा कहूँगा कि इस यूटी, आज के यूटी से तो हम जम्मू कश्मीर में ही बेहतर थे। मगर ये भी बताऊं कि कल का यूटी, मुझे उम्मीद है कि बहुत ही सुनहरा यूटी लद्दाख होगा। और एलजी साहब, आपको ये भी बता दूं कि इस ईगो वॉर में आपने मुझे हाउस अरेस्ट में तो रखा है, आपने 20-15 पुलिसकर्मी यहाँ तैनात किए हैं। आपको ये ख्याल है कि ये पुलिस के नौजवान कितने पिस रहे हैं? ये तीन रातों से -20 में इधर चक्कर लगा रहे हैं, बिना किसी टेंट के, बिना किसी हीटिंग के। उनका मिसयूज सोच सकते हैं तो उनका वेलफेयर भी थोड़ा बहुत सोचते, उनको कोई तंबू, टेंट, हीटर दे देते तो आपका बहुत मेहरबानी होता। माता की जय! भारत माता की जय! भारत माता की जय! We want Sixth Schedule! We want Sixth Schedule! We want Sixth Schedule! का सोनम वांगचुक! जिंदाबाद! का सोनम वांगचुक! मजा मजा। ལོ་ཨི་ཙམ་ཞིག་སྐད་པོ་དེ་རིང་ངེ་རང་ཨི་རེ་འདྲ་འདྲ་མ་ནི་མེད། མ་སོང་། ད་རུང་ངས་ཁོ་དེ་ནས་བ་སང་ཀེ་ཏིག་ལ་དེ་ནས་ཡ་ལེ་ཞག་ནས་དེ་ནས་མ་བཅོ་ན་ཞག་10འི་བཅོན། དེ་ནས་མ་བཅོ་ན་ཞག་15འི་བཅོན། མ་ནི་ཀ་ཚག་པ་ལེབ་དེ་ཅིག་བཅོན་ཟེར་དེ་ནས་ ཉེ་རང་ནང་མཉམ་པོ་ང་ཚོ་ཚང་མ་ཤི་དང་འདུག་ཚང་མ། ང་ཏང་ཚང་མ་ཡོད་ད་ན་པོ་དེ་ནས་ཁོང་བེ་བ་སྟ་ཡུ་མ་རད་ན་རྒྱ་ལོག་བསམ་ཏེ་ནོག་ཡ་ལེ། དེ་ཉ་ནོག་ཅག་ཉ་ནོག་ཁྱུང་འདི་འདུག་མི་ཁ་ཅིག་མ་ནི་མི་འདུག་ཟེར་ན་དེ་ནས་ཁོང་སོད་དང་སོད། ང་རེ་བ་དང་ང་ཏང་ཧ་མི་གུ་ག་མི་ཁ་ཅིག་ད་ཚང་མ་ཡོང་ཡོང་ད་ཀུ་ལེ་ཀུ་ལེ་མ་ང་མ་ང་ཁོ་གུ་ཏེ་ནོག་ཡུལ་ཅང་ཤིད་ཅིག་མ་ནོག་སུ་ཟུག་ཏེ་ཕེག་མ་ནོག་ཡུལ་ལྗོངས་སུ་ཅང་མ་ཕེ་ཨི་སང་སང་མེད་ཅི་ཡོང་། ཉེ་རང་མེད་ཀིན་ན་ཡུལ་མ་ནེ་དུས་ཏེ་མེད་དོ་དེ་འདི། ཁོང་ཨན་ཤ་ནེ་ཀ་བཞུགས་ཏེ་ནོག་ད་དོན་ཏང་མ་དོ་ན་དེ་ནེ་ཁོང་ཨི་ཀ་བཞུགས་ཏེ་ནོག་ཨི་ཟུག་ད་ཚང་མ་སྔུན་ལ་ཁོང་ངི་མོ་ལ་ཟད་ཁན་ནང་བཞིན་ཁ་དོང་ངི་ལང་གོའི་ཀ་ཁོང་ཟད་ཅེས་ང་ཏང་སྤ་སྤེ་ཡོད་པིན། ཡིན་ནའང་དེ་ནེ་ང་ཏང་གཞུང་སྲིད་གྲ་སྒྲིག་པ་ཀུན་ནེ་དེ་ནེ་དེ་བ་ནང་བ་མི་ཐོབ་ཅེས་པེ་བཞག་སྟེ་དེ་ནེ་ཁོང་ཨི་ཀ་མི་བཞུགས་ཁ་མེད་སོང་སྟེ་ནོག་ད། ཡིན་ནའང་ང་ཏང་ཚང་མ་ཐུགས་རྒྱུས་སི་ནོག་དེ་ནེ་དགུན་དུས་སེ་ཨི་གྲང་མོའི་ནང་དེ་ནེ་ཨི་ཟུག་ཨི་གནས་སྟངས་ཤིག་གང་དེ་ནེ་བཞུགས་ཤེས་པོ་ཙམ་ཞིག་དཀགས་པོ་ནོག་ཟེར་ཁན་དག་ས་ང་ཏང་ཨི་ཀ་ཨི་ཟུག་དྲོན་མོ་གོན་ཏེ་ཡང་ཀ་ཟུག་ང་ཏང་ཅི་ག་ཆ་རག་དེ་བས་ཀ་ནེ་ང་ཏང་ཧ་གོ་ཅེས་སི་ནོག་དེ་ཏེའུ་ཅི་ཡ་ཟེར་ཏེ་ནོག་ཁོང་བཞུགས་གོས་མེད་ཀ་ལོ་ཧ་ལམ་དེ་ནེ་ང་ཏང་ལོ་ཕེ་དང་གསུམ་ཞིག་ནེ་ཕར་ལ་ང་ཏང་ལ་དྭགས་སི་མི་མང་ཚང་མས་དེ་ནེ་ང་ཏང་འགྲོ་དོན་འདི་གྱོད་ཀ་ང་ཏང་དེ་ང་ཏང་སྲིད་དེ་དོན་ཏོག་ཞིག་མན་པིན། མི་གཅིག་དང་གཉིས་སི་ཕན་ཐོགས་སི་ཕི་ང་ཏང་ཅོས་ཏེ་མན་པིན། ལ་དྭགས་སྒང་པའི་དེ་ནེ་མ་འོངས་པའི་ང་ཏང་མི་རིགས་ཀུན་ལ་ལ་དྭགས་ལ་ཡུ་ཊི་ཚད་ཐོབ་སྟེ་སྟིང་ནེ་དེ་ཙམ་ཞིག་ང་ཏང་རྒྱ་གར་རི་རྩ་ཁྲིམས་ནང་བཞིན་ང་ཏང་འོས་པ་ནང་བཞིན་ང་ཏང་སྲུང་སྐྱོབ་རིགས་ཐོབ་དགོས་ཤེས་པོ་མ་ཁག་ཅན་ཡིན་པིན། ང་ཏང་དེའི་སྐོར་ལ་ང་ཏང་རྩོད་པ་བཙུགས་ཞིག་བཏང་ཡིན་པིན། ཡིན་ནའང་དེ་ནེ་གཞུང་ང་དེ་ནེ་རྒྱ་གར་གཞུང་ངི་ཕྱོགས་ནེ་དུས་ཚོད་རིགས་ལེབ་སྟེ་ང་ཏང་སྤེ་ར་བཏང་ཁན་ནི་ཚིར་ཁ་ཞིག་ང་ཏང་འགོ་འཛུགས་སོང་ཁ། ཡིན་ནའང་དེ་ནེ་བརྟན་པོ་ཞིག་ཨིས་ཐོག་ག་དེ་ནེ་ཁོང་ངི་ཐག་ཆད་བཏང་ཅེས་སི་ཚིར་ཁ་ཞིག་ཅོ་མ་ཐུབ། དེ་རིང་ལ་དྭགས་ལ་ཡུ་ཊི་ཐོབ་སྟེ་སྟིང་ནེ་ང་ཏང་སིགས་ཤེ་ཌུལ་པོ་མ་ཁག་ཅན་ཆ་རུག་ཟེར་ཁན་པོ། དེ་ན་མཉམ་པོ་མཉམ་པོ་དེ་ནེ་ང་ཏང་ཨེ་པེག་སི་དང་ཀེ་ཌི་ཨེ་ཕྱོགས་ནེ་ཡང་དོན་རྩ་གསུམ་མང་བོར་ཏེ་ཡོད་ཀ། ཀ་བོའང་དེ་ནེ་ང་ཏང་ཚང་མའི་ཕི་ཁག་ཅན་ཡིན་ཏེ། ང་སྟིང་མེད་པ་ང་ཏང་ལ་དྭགས་ལ་དེ་ནེ་ང་ཏང་ཕུལ་སི་ཊེ་ཊ་ཧུཌ་ང་ཏང་ཚད་ཐོབ་བོ་ཟེར་ཁན་པོ། སྒྲུབ་ཅེས་སི་ཕི་ཡ་དེ་ནེ་ཨི་ཀ་དེ་ནེ་སྐུ་ཞབས་དེ་ནེ་བསོད་ནམས་དབང་ཕྱུག་སྐུ་མདུན་ཞག་བཞི་ནེ་ཕར་ལ་ང་ཏང་ཁོང་ཨི་ཀ་དོན་ཏང་མ་དོ་ན་དེ་ནེ་ཨན་ཤན་ལ་ཨི་ཀ་བཞུགས་ཏེ་ནོག་ང་ཏང་དེ་འོ་ན་མཉམ་པོ་མཉམ་པོ་དེ་ནེ་ཁོང་རང་ང་ཏང་ལ་དྭགས་ཤིག་པའི་ཕི་ཡ་མན་པ་ལ་རྒྱ་གར་སྒང་པོ་མ་ཚད་འཛམ་གླིང་སྒང་པོའི་ཕི་ཡ་མ་ཁག་ཅན་དེ་ནེ་ང་ཏང་ཁོར་ཡུག་སེ་གཙང་ར་ནང་ཁོར་ཡུག་པོ་བརྟན་པོ་ལུས་ཤེས་སི་ཕི་ཡ་ཅི་ཅི་རིགས་ཅོ་དགོས་སོག་དེ་བོའི་སྐོར་ལ་དེ་ནེ་ནང་བ་སྐུལ་ཅེས་སི་ཕི་ཡ་དེ་ནེ་ཁོང་ཨི་ཀ་བཞུགས་ཏེ་ནོག་ང་ཏང་ངས་ང་ཏང་ལ་དྭགས་སི་ཆོས་ཚོགས་ཚང་མའི་ཕྱོགས་ནེ་ལ་དྭགས་སི་ཙམ་ཞིག་སྲིད་དེ་པར་ཊི་ཡོད་ལ་དྭགས་སི་མི་མང་ཚང་མའི་ཕྱོགས་ནེ་ཁོང་ང་སྙིང་ཐག་པ་ནེ་ཐུགས་རྗེ་ཆེ་འབུམ་པ་རིགས་ཞུ་ཡིན། དེ་ནེ་ཉེ་རང་ཨི་ཀ་བཞུགས་ཤེས་པོ་ཨན་ཤན་ལ་བཞུགས་ཤེས་པོ་ང་ཞ་དེ་བོ་མཐོང་འདུག་དེ་ནེ་ཡུ་འཛམ་གླིང་སྒང་པོ་བརྒྱུད་དེ་དེ་ནེ་ཨི་ཉེ་རང་ཨ་ཕྱོགས་སྐོར་ལ་ཡོངས་ཏེ་ལ་དྭགས་སི་མི་མང་སི་འགྲོ་དོན་ཀུན་འགྲུབ་ཅེས་སི་ཕི་ཡ་དེ་ནེ་རྒྱ་གར་གཞུང་ང་དེ་ནེ་རྩོད་པ་བཙུགས་ཅེས་སི་ཁོང་སྐུལ་མ་ཅོ་ཅེས་སི་ཁོང་ཁག་པོ་ཁོང་བཏང་སོང་ཚང་མ་ནེ་ང་ཏང་ཅོ་ཡིན་འདུག་དེ་བོ་མཐོང་སྟེ་དེ་ནེ་ང་ཏང་ཚང་མ་ཡང་ཧམ་པ་ཡོང་ཅེས་སི་སྤེ་ར་ཡིན་ནོག་ངས་ལ་དྭགས་སི་མི་མང་ཚང་མ་དེ་དེ་རིང་བདེན་པ་དེ་ནེ་བསོད་ནམས་དབང་ཕྱུག་སྐུ་མདུན་ནེ་ག་ནེ་སྤེ་ལེན་ཏེ་རང་ད་དེ་རིང་ང་ཏང་ལ་ག་འགྲིག་མི་འགྲིག་ཅེས་ཤིག་ཅི་ཡོད་ནང་ཟེར་ལན་ཅིག་ཅི་སོང་སྟེ་ཡོད་ནང་ཡོང་ཅེས་ཅན་ནི་དུས་ཟེར་ན་ང་ཏང་ཚང་མ་གཅིག་སྒྲིལ་མཛད་དེ་གལ་ཏེ་འབད་བརྩོན་མཛད་ན་ཐག་ཆོད་དེ་དེ་ནེ་ང་ཏང་ཨི་དོན་རྩ་བོ་ང་ཏང་འགྲུབ་ཅེས་སི་ང་ཏང་མ་རེ་བ་ཆེན་མོ་ཡོད་དེ་ནོག་དེ་ངོ་ལ་དེ་ནེ་ང་ཏང་དེ་རིང་བསོད་ནམས་དབང་ཕྱུག་སྐུ་མདུན་ལ་ཇུ་ཞུ་བ་ལ་ཨི་ཀ་མཇལ་ཅེས་ཡིན། དེ་ནེ་ཁོང་དེ་རིང་ཉི་མ་བཞི་པ་ཡིན་ནོག་ཐོ་རེ་ཉི་མ་ལྔ་པ་ཡིན་ནོག་ལེ། ཉི་མ་ལྔ་པའི་ཀ་སྔ་མའི་ཆུ་ཚོད་9པ་ནེ་ཡང་བ། དེ་ནེ་ཁོང་ཕྱོགས་སྐོར་ལ་དེ་རིང་ང་ཞའི་ཨི་ཀ་ཙམ་ཅིག་ཆོས་ཚོགས་བཞུགས་ཏེ་ཡོད། ཡ་དེ་ན་ཚོགས་སྲིད་དེ་པར་ཊི་ཀུན་ལ་ང་ཞའི་ཞུ་བ་ཕུལ་ལ་ལེ། དེ་ན་ཚོགས་ཙམ་ཅིག་ང་ཏང་ཚོགས་པ་ཡོད། ཡུལ་ལི་ཚོགས་པ་འགོ་པ་སར་པན་ཡིན་ན་གཞུང་འཁོར་རེ་ཡུལ་ལི་མི་སེར་ཚང་མ་ལ་ཐོ་རེ་9པའི་ཀ་དེ་ནེ་ བསོད་ནམས་དབང་ཕྱུག་གི་མདུན་ལ་ཨི་ཀ་ཧ་ཡལ་ལ་སྐྱོད་དེ་ཉི་མ་གཅིག་གི་ང་ཏང་ཚང་མ་ཏེ་ནེ་ཁོང་ང་རོགས་ཅོས་ཏེ་ཨི་ཀ་ང་ཏང་དྷར་ན་འདུག་ཨིན་ལེ། ཏེ་ནེ་ཏེ་བོ་ཆུ་ཚོད་ 5 པ་ 6 པ་ཚུགས་པ་ང་ཏང་གྲོལ་ཅེས་ཨིན་ནོག། ཏེ་ནེ་ 9 པ་ཞིག་ནེ་ཏང་སེ་ 5 པ་ 6 པ་ཙམ་ཉན་མི་ཏེ་ནེ་ང་ཏང་ཨི་ཀ་སྐྱོད་དགོས་ཤེས་ནོག། རྒན་གཞོན་ཚང་མ་ཁྱོག་ཐོང་ན་ཆུང་ཚང་མ་ཏེ་ནེ་ང་ཏང་སྐྱོད་དགོས་ཤེས་ང་ཏང་ཁག་ཅན་སོང་སྟེ་ནོག། གཅིག་ད་ཏེ་བོ་ཞུ་བ་ཕུལ་ཨིན་ལེ། ཏེ་ནེ་གཉིས་པ་ནངས་ལ་ཏེ་ནེ་ཏ་རིག་ 31 གི་ཞག་ག་ཏེ་ནེ་དག་ས་ང་ཞེ་ཚང་མའི་ཀ་གྲབས་སོང་ཁན་ནང་བཞིན་ཏེ་ནེ་གླེ་ཁྲོམ་སེ་ཀ་བསོད་ནམས་དབང་ཕྱུག་སྐུ་མདུན་ལ་སྲིད་པའི་དགའ་སྟོན་ཆེན་མོ་ཞིག་ཅོ་ཅེས་སེ་ང་ཏང་སྤ་སྤེ་བོར་རད་ལེ། ཏེ་བས་ན་ཏེ་ནེ་སྔ་མོ་ཆུ་ཚོད་ 10 ནང་ཕེད་ཅིག་ཀ་ནེ་ཧ་ཡལ་ནེ་བསོད་ནམས་དབང་ཕྱུག་སྐུ་མདུན་ང་ཏང་ཇུ་ལུས་སེ་ཚུལ་ལ་གདན་འདྲེན་ཞུས་ཏེ། ཏེ་ནེ་གླེ་ན་ས་ཅ་ཧེ་ང་ཏང་པོ་ལོ་གྲའུ་ནྡ་ལ་ཅོ་ཅེས་ཆ་འགྲོ་ཅ་ང་ཏང་ NDS སེ་ཀ་ཅོ་ཅེས་ཆ་འགྲོ་ང་ཏང་ཅོ་ཅེས་ཆོན་ལེ། ཏེ་ན་ཏེ་ནེ་ངས་བསམ་མ་རག་ཏེ་ནེ་ང་ཏང་ལ་དྭགས་སི་མི་མང་མི་ཚོགས་མ་ནེ་རོགས་མ་ནེ་ང་ཏང་སྐྱོད་དེ་ང་ཏང་ཨི་ཀ་ཁོང་ངི་ཕྱོགས་སྐྱོར་མན་པ་ལ་ང་ཏང་རང་རང་ཚང་མས་ང་ཏང་ངི་འགྲོ་དོན་ནི་ཕི་ཡ་ང་ཏང་དོན་དག་གུན་འགྲུབ་ཅེས་སི་ཕྱོགས་སྐྱོར་ལ་ལ་དྭགས་པ་ཚང་མ་གཅིག་སྒྲིལ་ཨིན་ཟེར་ཁན་ང་ཏང་ངོན་བཅུག་ཅེས་སི་ཕི་ཡ་མང་ནང་ནང་མང་ང་མི་ང་ཏང་སྐྱོད་དགོས་ཨིན། ཤམ་ཕྱོགས་ནུབ་ར་བྱང་ཐང་སླེབས་ཐུབ་ན་ཐུགས་སྨོན་རི་ཏེ་ངོ་ཚང་མ་ནང་སྐྱོད། གཞུང་འཁོར་ནེ་ད་ཙམ་ཞིག་མི་ཚོགས་ང་ཏང་འདུས་ཐུབ་ནང་ཏེ་ནེ་འགོ་པ་ཚང་མ་ངས་མ་ནེ་སྙིང་ཐག་པ་ནེ་ཞུ་བ་ཕུལ་ལ་ད་ང་ཡུལ་ལ་སྐུལ་ལ་ཟ་ཅིག་ལེ། ཚོགས་པ་ཚང་མ་ཞུ་བ་ཕུལ་ལ་ལེ། ཨ་མ་ཚོགས་པ་གུན་ལ་ང་ཏང་ཞུ་བ་ཕུལ་ལ་ལེ། ཏེ་ལ་ཚོ་ང་ཏང་པན་ཅ་ཡད་ཀོ་ཨོར་ཌི་ནེ་ཤན་ཀ་མི་ཊི་བརྒྱུད་དེ་པན་ཅ་ཡད་ནང་སར་པན་ཅ་པན་ཅ་ཁོང་ཚང་མ་ང་ཏང་ཞུ་བ་ཕུལ་ལ་ལེ། ཏ་རིག་ 31 ཡེ་ཞག་ག་ཏེ་ནེ་གླེ་ཁྲོམ་སེ་ཀ་ཏེ་ནེ་ང་ཏང་ཚང་མ་འདུ་ཤེས་ཟད་ལེ། ཏེ་ནེ་བསོད་ནམས་དབང་ཕྱུག་སྐུ་མདུན་ལ་སྲིད་པ་བོ་འོ་ཤེས་ཨིན་ནོག་ལེ། ཏེ་སང་ཁག་ཆེ་ཏེ་ནེ་ཀ་འགྲོ་དོན་ནི་ཕི་ཡ་ཁོང་དེ་རིང་ཨི་ཀ་བུག་ཧར་ཏལ་ལ་བཞུགས་པིན་དྷར་ན་བཞུགས་ཏེ་ཡོད་ལེ། ཏེ་ཏེ་བོ་ང་ཏང་ལ་དྭགས་པ་མི་མང་ཚང་མའི་འགྲོ་དོན་སོང་པ་སང་ཏེ་ནེ་ང་ཏང་རང་ངི་ཕ་ཏེ་གི་ཕི་ཡ་ང་ཏང་ཡོང་ཅེས་ཆ་ནེ་མི་རིགས་གུན་ནི་ང་ཏང་འགྲོ་དོན་ནི་ཕི་ཡ་ང་ཏང་ཚང་མ་ཕྱོགས་སྐྱོར་ལྟ་ན་ལ་ཐོ་རེ་མང་ནང་ནེ་མང་ང་ངེ་ཞེ་རང་སྐྱོད་ཞུས་ཏེ་ངས་ཞུ་བ་ཕུལ་ལ། ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ལ་དྭགས་རྒྱལ་གྱུར་ཅིག། རྒྱ་གར་རྒྱལ་གྱུར་ཅིག། བསོད་ནམས་དབང་ཕྱུག་སྐུ་མདུན་ཀའོ་དེ་རིང་ན་ཞག་པོ་བཞི་སྐྱོད་ཀྱི་ཁོང་ཨི་ཀ་ཨན་ཤན་ལ་བཞུགས་ཏེ། ཏེ་ནེ་ཀའོ་ང་ཞ་གོ་མེ་ཀ་ང་ཏང་ཡུལ་ཚོར་གྱི་ཨི་ཀའོ་མཁར་གདོང་ལེ་ཅིག་མེད་ན་ 40 ཌིག་རི་ཀ་ཨན་ཤན་ལ་བཞུགས་ཤེས་ནོག་ཟེར་རེ། ཨིན་ན་ང་ཏང་ཧིན་དུ་སྟན་མུ་ལུག་གི་ང་ཏང་ཝ་ཏན་ནི་མོ་ཧབ་བད་ཡོད་ཅེས་པོ་བཞག་སྟེ་ང་ཏང་ཙམ་ཅིག་ཨིན་ན་ང་ཏང་སྲོག་སལ་དགོས་ནང་མ་ལི་མ་དད་དགོས་ནང་ང་ཏང་ཏ་ཡར་ཡོད་པིན། ང་ཏི་ཨི་ཧ་ལད་ཚང་མ་མཐོང་བ་ན་ཏེ་ནེ་ངས་བསམ་དེ་རིང་ང་ཏང་ཀའོ་ང་ཏང་ལ་དྭགས་པའི་དེ་ར་ན་ང་ཏང་ཌི་མཱནཌ་ཅིག་ཨིན་དུས་ང་ཏང་ཅི་ལེ་ UT ཐོབ་ཅེས་ UT དར་ཇ་ཨི་ UT ཐོབ། ལེ་ཀིན་ང་ཏང་ཀ་ UT ཡ་ཅི་དགོས་ཤེས་ཨིན་པིན། དེ་རིང་ང་ཏང་ཀ་ཐུགས་བསྟན་སྐུ་མདུན་ཀའོ་ LBA པར་སི་ཌེན་ཊ་ཞུགས་ཏེ་ནོག་བ་ཁོ་དིང་ཛག་པ་ཙམ་ཅིག་ཨིན་ལ་དྭགས་པའི་མི་ན་ཚ་ན་ཁུས་ང་བ་སིག་ནི་ཅང་ང་ཏང་ལ་དྭགས་པ་ཚང་མ་ལ་མཁྱེན་མཁྱེན་ཨིན་ནོག། ཏེ་ནེ་ཨི་སི་ང་ཏང་ UT ད་ཨན་དར་ཡ་ང་ཏང་ཇབ་ཏག་ང་ཏང་སེབ་གཱརཌ་མིང་ན་སིཀས་ཤེ་ཌུལ་ཙོགས་ཤིག་ང་ཏང་ཨེ་པེགས་བོ་ཌི་ཤ་ཀེ་ལི་ཀ་ KDA ཤ་ཀེ་ལི་ཀ་ང་ཏང་མང་ག་ཨི་ཅོས། ལེ་ཀིན་ང་ཏང་ཡུལ་ལོ་གསུམ་སོང་ད་རུང་ཚག་པ་ང་ཏང་ཨི་སིཀས་ཤེ་ཌུལ་མ་ཐོབ་པ་ན་ང་ཏང་ལ་དྭགས་སི་དཔའ་བོ་ཀའོ་ཁོང་ཨིན་ན་ང་ཏང་ལ་དྭགས་སི་ཡང་མེན་པ་ཧིན་དུ་སྟན་མེན་པ་འཇིག་རྟེན་གང་པོའང་ཧར་ཏ་ལིམ་ཧར་ཕིལཌ་ཧར་མེ་དཱན་ཡང་ཨི་ཟུག་དཔའ་བོ་ཨིན་པིན། ཀ་མཐོང་བ་ན་འཇིག་རྟེན་ཡང་ང་ཡ་བར་ཡུལ་ལ་ཡོད་ཙ་ནང་ཀ་བསོད་ནམས་དབང་ཕྱུག་གི་མིང་ཀུན་ང་ཏང་ཨི་རན་ཀུན་ལ་ང་ཡ་སིལ་ཙ་ནང་ཚོར་ར་པིན། ཏེ་ནེ་ཙམ་ཅིག་ང་ཏང་ལ་དྭགས་ལ་ཡར་རྒྱས་ཅོས། འོ་ཙོགས་ང་ཏང་དཔའ་བོ་དེ་རིང་ཨི་ཀ་ང་ཏང་ཁྱང་ཨི་ཐང་པི་ཀ་ཧའིལ་ཨ་ཅིག་ཀ་ང་ཏང་བུག་ཧར་ཏལ་ལ་བཞུགས་ས་གོས་ཨན་ཤན་ལ་བཞུགས་ས་གོས། ཆ་ན་ང་ཏང་སྙིང་ཚིག་ཅི་ཟེར་ན་ཨི་ཌི་མཱནཌ་པའི་མིང་ན་ཡུལ་ང་ཏང་བཞུགས་ས་མ་གོས་ས་སིརཕ་ཁོང་མང་ཅིག་ཌི་མཱནཌ་ཅིག་ཅོ་ན་ང་ཏང་གོར་མེན་ལ་ཀ་ཕི་ཨིན་པིན་ཉེ་ཞ་ཨི་ཟུག་ཤིག་གོས་ཟེར་ན་ཐིག་རག་ཟེར་རེ། ལེ་ཀིན་ཡུལ་ང་ཏང་ནགས་ཏང་ན་ཙོགས་ཤིག་ཏོང་། དེ་རིང་ངའི་ཞག་བཞི་པའོ་ཨིན་པིན། ཐོ་རེ་སྟིང་མཇུག་གི་ཞག་ལྔ་པ་བོ་ངའི་ཀླའི་མེཊ་ཕཱསཊ་ཡང་ན་འབྱུང་བའི་ཉེ་གནས་ཟེར་ནང་རོ་ཟ་ཟེར་ནང་ཏེའོ་ཨིན་ནོག། ཏེ་ནེ་སྟིང་མཇུག་གི་ཞག་པོ་མི་མང་པོའི་ཨི་ཀ་སྐྱོད་ཨིན་མོལ་དུག། བདེ་མོ་རག་སམ། རྒྱ་གར་ལ་འཇིག་རྟེན་ལའང་ཡུལ་མང་པོའི་ནང་ང་མི་གུན་འཛོམས་ཏེ་ང་ཏང་ལ་དྭགས་སི་སྲུང་སྐྱོབ་བི་ཕི་ཡ་སིཀས་ཤེ་ཌུལ་ལི་ཕི་ཡ་ཚང་མས་ཁོ་ཆོ་ཅན་ཡ་ལེ་ཐོ་རེ་ཉེ་གནས་བོར་ཅན་ཡུལ་མང་པོའི་ནང་ཏེ་ན་ཙོགས་ལ་ལ་དྭགས་སི་ཡང་ང་ཏང་སྐྱོད་ན་ཏེ་ནེ་ མི་མང་པོའི་མི་ཚང་མའི་ཡུ་དོན་རྩ་ཡིན་ནོག་བསམ་ཅེ་ནོག། དེ་མ་ནེ་ཁ་ཅིག་མེད་ན་ཁ་ཅིག་ཡོད་ན་ཡུ་ཁོང་རང་ཁ་ཅིག་གི་ཅིག་ཡིན་ཀྱག་པ་ལ་དྭགས་པ་མ་གོ་ས་ཡིན་ནོག། ཡུ་ཁ་ཅིག་གི་ཡིན་ནོག་མོལ་ཅེ་ནོག། དེ་ཐོག་ནེ་གཟིགས་ན་དེ་ནེ་ཉེ་ཞ་སྐྱོད་ནའང་མ་ལྡེ་མོ་ཡིན་ནོག། ཡིན་ནའང་སྐྱོད་མ་ཉན་ན་རང་རང་ཡུལ་ལ་རང་རང་ཁང་པའང་བཞུགས་ཏེ་མཛད་ནའང་མ་ལྡེ་མོ་ཡིན་ནོག། དེ་སྟིང་ནེ་ཉེ་ཞའི་སོ་ཤལ་མི་ཌི་ཡ་ཙོགས་གུན་ནི་ཀ་དེ་པར་ནང་ལོན་གུན་སལ་ན་དེ་ནེ་གཞུང་གོ་མེན་ལ་རྒྱུས་ཆ་ཅེ་ནོག། ཡུ་ཙམ་ཞིག་ལ་དྭགས་པ་ཚང་མའི་འདོད་དོན་ཡིན་ནོག་ཟེར་ཏེ། ད་ཡིན་ནའང་དེ་རིང་ངི་ཀ་མང་པོ་སྐྱོད་མཁན་གུན་ནི་དེའོ་རང་མོལ་འདུག། ང་ཞེ་ནི་མ་ནེ་ཡོང་བཅུག་ག་མེད་ད་བསམ། དགག་བྱ་ཡོད་ད་པུ་ལིས་སི་དགག་ག་ད་བསམ་དེ་ཟུག་མ་ནེ་མི་འདུག་ལེ། དེ་ཟུག་མ་ནེ་མི་འདུག། ང་བིང་ཅེས་པེ་ཀ་དགག་བྱ་འདུག་ཡ་ལེ། ང་ཀ་རུ་ཆ་ནའང་དེ་ནེ་མ་ལྟ་རྟོག་ནང་དགག་བྱ་མ་ཆེན་མོ་འདུག། མི་ཡོང་ཅེས་སི་ཀ་ཟས་མི་འདུག་ལེ། དེའོ་ངས་གསལ་པོ་ཅོ་ཡིན། དེའོ་མི་གུན་ནི་ན་མ་ཐེ་ཚོམ་མང་པོ་ཞིག་འདུག། ཆ་ནང་འདི་ག་ད་ཧེ་ཟེར་མཁན་དེ་ཟུག་མ་ནེ་མ་ནོག། ཉེ་ཞ་སྐྱོད་ན་ང་ཏང་ཚང་མ་ལོག་སྟེ་ཞག་ཅིག་གི་ཉེ་གནས་པོ་བོར་ཡིན། ཡང་ཕི་ཏོག་ག་ཚང་མ་མཉམ་པོ་དེ་ནེ་ཅག་ཅེས་སི་ཚིར་བང་ཅོ་ཡིན། ཐུགས་རྗེ་ཆེ། ཉེ་ཞ་ཚང་མ་ལ་ཨི་ཙམ་རོགས་སལ་ཅེས་པ་གཞན་ད་སལ་ལང་དགོས། ང་ཏང་རང་ངི་ཕྲུ་གུ་ཚ་བོ་ཚ་མོའི་དོན་རྩ་ཡིན་ནོག། དག་ས་ང་ཏང་འདོད་དོན་ང་ཏི་འུ་སྐྱོང་གུན་ནི་བོར་མཁན་དེ་ནང་སིགས་ཤེ་ཌུལ་སྟེ་ཊ་ཧུཌ་ལ་དྭགས་ལ་ཡང་དོན་རྩ་དཔེར་ན་ལས་སྣེ་དེ་ནེ་ MP སོ་སོའི་དེ་ཚང་མ་གཞུང་གོ་མེན་ལ་སླེབས་ཏེ་ཐོ་རེ་འགྱུར་བཅོས་ཡོང་ན་ང་ཏང་ཚང་མའི་ཕ་ཚེ་བུ་རབས་ལ་ཕན་ཅེས་ནོག། ཡ་ཇུ་ལེ། དེ་ནེ་ཐོ་རེ་མཇལ་ཡིན།